हेलो फ्रेंड्स, आज आमर चुली रे चिकेन बेसर बनाऊँगी। चुली रे खरा रे रोसई करी आज पूरा जमीब। फास्ट टिके कड़े ताती गला परे तेलटा पकेवा। वॉइस सुना तेल अल्प देदेवा। तेल टिके तातीगला पर गोटे तेजपत्र किसी जीरा देदेवा टिके। No problem ना। आओ ये रोसई वाली अरे पक्षी बस पछू नहीं के भाजी हेगला परे येटा पकेगा तेल। ये तो तुम तुम चिकेन अनुसार नब आते चिकेन नहीं जो चिल्ली चिकेन नहीं थो जदि से हिसाब रे प्याज तो नब 5 चिकेन नहीं तो से हिसाब नब भले मगे दिला। मोबाइल ले कला ना। फर्स्ट टाइम मो आज मो सासु घर चुली रे रोसई करछि। एटा मोबाइल रे सेट कनेक्ट हो तमे कनेक्ट करबो। एमते आ कथा अछि ना आउट नै आस बारे चुली रोसई पूरा काठी गारो पट पवन भी जोर हो कि खरा भी जोर हो। आमे पुनी हम सीढ़ी घरे ऐसे करू छात ऊपर। वीडियो की निश्चय लाइक शेयर सब्सक्राइब करिए। प्याज टी को पूरा गोल्डन करनी हल्का गोल्डन होला पर जो तापरे अदा रसुण पेस्ट ऐड करियो। चुली पूरा निया मो हाथ रे बजी अदा रसुण प्याज कषियो भलसे धुआं पशि जाऊँ नाक जेपर्यंत कंचा गंधटा जाइए अदा रसुण कषिथो। अदा रसुण हो गला अल्प जस्ट टिके हल्दी गुंड पकईदेव। रेड चिली पाउडर से तुम के राग खाऊ से अनुसार पकेब। अधिका राग खाइब अधिका पकेब कि आमर टे अधिका राग खाओ आम से आम मैंने मुझे अधिका खाए आम घर आती अधिका राग देदेवी कहीं न खाए मुझे खाई पानी देदेवा मसला सीझी
ଏବେ ଯଦି ରଖିକି ମସଲାଟା କଷି ହେଇଗଲା ପରେ ତାପରେ ଟମାଟୋକୁ କାଟିକି ରଖିଥିଲୁ, ଟମାଟୋକୁ ପକେଇବା। ଟମାଟୋକୁ ଟିକେ ସିଝିବା ପାଇଁ ଛାଡ଼ିଦେବେ ମସଲା, ଆଉ ଟିକେ କଷିଦେବେ। ଟମାଟୋ ପକେଇଲା ପରେ ଟିକେ ଜଷ୍ଟ ଲୁଣଟା ପକେଇଦେବି, ଟମାଟୋଟା ଜଲ୍ଦି ମୁଁ ଅଲରେଡ଼ି ଚିକେନରେ ଲୁଣଟା ପକେଇକି ଗୋଳେଇକି ରଖିଥିଲି। ଟିକେ ଲୁଣ ପକେଇଦେବି ଆଉ। ଏମିତି କରି ଥରେ ଖାଆନ୍ତୁ, ବହୁତ ବଢ଼ିଆ ଲାଗିବ। ଆଉ ସୁଜି ରୋଷେଇ ତ ଆହୁରି ଟେଷ୍ଟି। ଆମ ଗାଁରେ କୁଟାରେ ଜଳିକି କରନ୍ତି ନା, ସହିତ ଲିଜରେ ମୁଁ ଲାଗିକି ପକାଇ ଆମର ଅଭ୍ୟାସ ନାହିଁ। ଦେଖନ୍ତୁ ମସଲାଟି କଷି ହେଇଗଲା ପରେ ଏଇଭଳି ପୁରା ଦେଖାଯିବ, ପୁରା ସୁନ୍ଦର ଦେଖାଯାଉଛି। ମସଲାଟାକୁ ଯେତେ କଷିବ ସେତେ ଟେଷ୍ଟ ଆସିବ ପକେଇବ। ମସଲାଟା କଷେଇ ଟିକେ ପାଣି ମରିଗଲା ପରେ ତାପରେ ଆମେ ଚିକେନ୍ ଆଡ଼୍ କରିବା। ତାପରେ ଚିକେନ୍ଟାକୁ ଆଡ଼୍ କରିବା। ମସଲା ଗୋଳେଇକି ଚିକେନଟାକୁ କଷେଇବା ପାଇଁ ଛାଡ଼ିଦେବା। ଟିକେ ମଝିରେ ମଝିରେ ଗୋଳେଇକି ଦେଖୁଥିବା, କାଳେ ଲାଗିଯିବ ଟିକେ ଗୋଳେଇକି ଛାଡ଼ିକି ଟିକେ ଘୋଡ଼େଇ ଦେଉଥିବା ଆଉ ଚିକେନଟା ସିଝିବା। ଚିକେନରୁ ଏମିତି ତେଲଟା ବାହାରିଲା ପର୍ଯ୍ୟନ୍ତ କଷିବି। ମୁଁ ପୁରା ରୋଷେଇ କରିବି ବୋଲି ଆଣ୍ଠୁ ଫାଣ୍ଠୁ ମାଡ଼ି ଚୁଲି ଭିତରେ ବସିଲେ। ଦେଖନ୍ତୁ ଚିକେନଟା ଯେତେବେଳେ ପୁରା ମସଲାରୁ ପୁରା ତେଲଟା ଛାଡ଼ିବ ସେମିତି ସେଇଯାଏଁ କଷିବେ ଆଉ। ତ କଷିବେ ଚିକେନଟାକୁ ସେତେ ଟେଷ୍ଟ ଆସିବ ଆଉ। ଆସିଲେ ସତ କଥା, ଇଏ ଚୁଲି ରୋଷେଇର କିଛି ନିଆରା ହିଁ ବାସ୍ନା। ବାସ୍ନା ପୁରା ପକାଇବି। ଦେଖନ୍ତୁ ଚିକେନଟାକୁ ଦେଖାଉଛି ପୁରା କଷି ହେଲା ପରେ ତାପରେ ଆମେ ସ୍ପେଶାଲ ବେସର ପକାଇବା ଆଉ। କଲର୍ ବାର୍ଡ଼ର ଚିକେନର ପୁରା ଟେଷ୍ଟ ଆଜି ପୁରା ନୂଆ ଲାଗିବ ଆଉ। ଏମିତି କଷୁଥିବେ ଟିକେ। ଆଜି କଷିକି ଚୁଲି ଫୁଲି ଭାଙ୍ଗି ଦେଇଛୁ। କେମିତି କଷୁଛି ପୁରା ଆଣ୍ଠୁ ମାଡ଼ିକିରି ଦେଖୁନ କେମିତି କଷୁଛି। ଅବସ୍ଥା ପୁରା ଆଜି ଖରାରେ କେବଳ ଆପଣମାନଙ୍କୁ ମନୋରଞ୍ଜନ ପାଇଁ ମୁଁ ଏମିତି ଭିଡ଼ିଓ ବନାଉଛି। ପ୍ଲିଜ୍ ଲାଇକ୍ ସେୟାର ସବସ୍କ୍ରାଇବ୍ ନିଶ୍ଚୟ କରିବେ। ବେଲ୍ ଆଇକନ୍କୁ ବି ଦବାଇବେ ପ୍ଲିଜ୍। ଲାଇକ୍ ଫାଇକ୍ କଲେ ଆହୁରି ମୋର ଇଚ୍ଛା ହେବ ଆପଣମାନଙ୍କୁ ମନୋରଞ୍ଜନ କଲା ଭଳିଆ ଭିଡ଼ିଓ ପକାଇବାକୁ। ମୋ ମନୋବଳଟା ଭାଙ୍ଗିଯିବ ନା। ଦୟାକରି ଟିକେ ଲାଇକ୍ ସେୟାର କରିବେ।
ଆମର ବି କଷି ହେଇଗଲାଣି। ଏବେ କଷି ହେଇଗଲା। ଦେଖନ୍ତୁ ଏଇଟା ହେଉଛି ସୋରିଷ, ଜିରା, କଞ୍ଚା ଲଙ୍କା ଆଉ ଗୋଟା ଧନିଆ ପେଷ୍ଟ ହେଇଛି। ଆଡ଼ କରିଦେବା ବେଶୀ କଷିବନି କାହିଁକିନା ସୋରିଷ ମସଲାଟା ଆଡ଼୍ କରିକି ବେଶୀ କଷିଲେ ପିତା ହେଇଯାଏ ସୋରିଷ। 5 ମିନିଟ୍ କେବଳ କଷିଦେବେ ଟିକେ ଜଷ୍ଟ। ବେସର ଚିକେନଟାକୁ ଅଧିକା ଝୋଳ ରଖିଲେ ଭଲ ଲାଗିବ, ଟିକେ ଗ୍ରେଭି ରହିବ, ଟିକେ ଜଷ୍ଟ ପାଣି ଦେଇଦେବା ଆଉ। ମୁଁ ଏବେ ଭାବୁଛି ଗାଁକୁ ଶୋଇକି ବୋଉ କେତେ କଷ୍ଟ କରିଥିଲି ଆମକୁ ପାଣି। तापर कंचा लंकाटा ऐड कर दो। ଏବେ डाली छुंक करी घरे डालटा सिझे देइथिली चुली छुंकटा जो टेस्ट सेटा कोन गैस रे से कड़े कड़ा रे माजी माजी मो हालत खराब हो छुंकटा भारिया देखा लंका गला रे तेल ये हाटू था वो मुड़ी भूसा मत ऐड करते ठीक लगा ऐसा कौन दिया अच्छा फुटना देगा दाल का मार दे और कवर इधर के लाउ उड़ेगा देखिए स्टाइल देखिए चिकन काना ग्रेवी है ना मसाला पूरा झाल नाल एत कष्ट कर चिकेन लाइक शेयर सब्सक्राइब करेंगे पाखे बेल आइकन को दबाइबे देखो ये चिकेन केमती देखा पूरा प्रस्तुत हो जाए देखा घरे निश्चय बनैकी खाइबे मते कमेंट बॉक्स भी जनइबे आउ भी जमती भल भल जानते रेसिपी मत भी कहे मुझे भाया करी भिडियो पकई डाली को देख टन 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 देख डाली डाली छुंक हो
ଏବେ ମୋର ସରିଛି ସବୁ ତାପରେ ଏବେ ଦେଖାହେବ ଖାଇବା ପରେ। ଆଜି ଦୀପୁ ପୁରା ମୋ ସାଥ୍ ଦେଇଛନ୍ତି ବୋଲି ଆଜି ମୁଁ ଏତେ ସବୁ କରିପାରିବି। ମହାନ ଅଳସୁଆ, କେଉଁ କାମରେ ମୋତେ ଟିକେ ବି ହେଲ୍ପ କରନ୍ତିନି, ଆଜି ହେଲ୍ପ କରୁଛନ୍ତି ଚିକେନ୍ ସବୁ କରିବାରେ। ଆଉ ବତା ଗୋଟେଇବାରେ ବେଶୀ ହେଲ୍ପ କରୁଛନ୍ତି। ଆଉ ଟିକେ ଚିକେନ୍ ଖାଇବାରେ ବି ହେଲ୍ପ କରିବେ ମୋତେ। ଏବେ ଆସନ୍ତୁ ଦେଖ ସୁପର ହେଇଛି। ଏବେ ଖାଇକି ଆସିଲି। ଆଜି ଚିକେନ୍ଟା ବହୁତ ଟେଷ୍ଟ ହେଇଥିଲା। ମୁଁ ପୁରା ପେଟେ ଆଜି ଖାଇ ଦେଇଛି। ଯାଉଛି ଟିକେ ରେଷ୍ଟ ନେବି। ଏଇଠି ଏଇ ବ୍ଲଗ୍ଟି ରଖୁଛି। ପ୍ଲିଜ୍ ଲାଇକ୍ ସେୟାର ସବସ୍କ୍ରାଇବ୍ ନିଶ୍ଚୟ କରିବେ। ବାଏ ବାଏ।